ܝܘܠܦܢܝܬܐ ܠܘܣܝܐ، ܡܠܘܐܐ ܕܝܘܠܦܢܐ، ܣܕܪܐ ܫܬܝܬܝܐ، ܡܢܬܐ ܬܪܝܢܐ، ܡܕܪܫܬܐ ܕܐܟܕ. ܡܡܠܠܐ ܕܝܢ ܒܘܬ ܕܝܠܝܬ̈ܐ ܦܝܙܝܝ̈ܐ ܠܗܘܠܐ. ܕܝܠܝܬ̈ܐ ܦܝܙܝܝ̈ܐ ܠܗܘܠܐ. ܐܝܬܠܢ ܕܝܠܝܬ̈ܐ ܦܝܙܝܝ̈ܐ، ܘܐܝܬܠܢ ܕܐܟܝ ܓܠܬ ܕܝܠܝܬ̈ܐ ܦܝܙܝܝ̈ܐ ܠܗܘܠܐ. ܐܝܢܝ ܕܝܠܝܬ̈ܐ ܦܝܙܝܝ̈ܐ ممكن ܚܙܝܬܐ، ܚܙܘ ܓܘ ܟܬܒܐ، ܦܐ 228 ܓܘ ܟܬܒܐ. ܘܐܝܢܝ ܕܝܠܝܬ̈ܐ ܦܝܙܝܝ̈ܐ ممكن ܚܙܝܬܝ، ܘܐܝܢܝ ܕܝܠܝܬ̈ܐ ܦܝܙܝܝ̈ܐ ممكن ܡܫܚܬܝ. ܘܐܚܪܬܐ ܕܐܟܝ ܫܠܡܐ ܗܘܠܐ ܠܫܘܚܠܦ̈ܐ ܦܝܙܝܝ̈ܐ. ܕܪܫܐ ܕܝܢ ܒܣ، ܡܡܠܠܐ ܕܝܢ ܒܣ ܗܕܟܐ ܝܠܗ. ܕܝܠܝܬ̈ܐ ܦܝܙܝܝ̈ܐ ܠܗܘܠܐ. ܚܕܟܡܐ ܕܝܠܝܬ̈ܐ ܦܝܙܝܝ̈ܐ ممكن ܡܥܝܪܢܘܬܐ، ܝܥܢܝ ممكن ܚܙܝܬܝ ܘممكن ܡܫܚܬܝ. ܕܝܠܝܬ̈ܐ ܦܝܙܝܝ̈ܐ ܐܢܐ ܝܠܗ. ܚܕܟܡܐ ܡܢܝܗܝ ممكن ܡܥܝܪܢܘܬܐ، ܚܕܟܡܐ ܡܢܝܗܝ ممكن ܡܫܚܬܝ. ܚܕܟܡܐ ܝܡܨܚ ܚܙܚ ܠܗܝ، ܘܚܕܟܡܐ ܝܡܨܚ ܫܩܠܚ ܡܘܫܚܐ ܕܝܗܝ. ܐܢ ܕܚܙܚ ܠܗܝ، ܓܝܫܬܐ، ܓܘ ܟܬܒܐ ܙܐ ܐܝܬܢܐ، ܙܘ ܚܫܚܬܐ. ܐܝܬܠܢ ܝܚ ܓܝܫܬܐ، ܡܨܝܬܐ ܕܝܩܬܐ، ܘܡܨܝܬܐ ܕܓܪܫܬܐ. ܐܝ ܓܝܫܬܐ ܢܥܬ ܠܗ ܬܪܝ ܓܗ̈ܐ، ܦܚܠܬܐ. ܐܝ ܦܝܫܐ ܐܪܒܥܐ، ܐܝ ܚܡܫܐ. ܡܨܝܬܐ ܕܓܪܫܬܐ، ܐܣܟܝܡܐ ܘܓܘܢܐ. ܐܢܐ ممكن ܡܥܝܪܢܘܬܝ. ܕܒܬ ܐܬܚ ܫܩܠܚ ܠܗ، ܟܠ ܚܕ ܡܢܝܗܝ ܝܥܢܝ ܡܐ. ܕܐܬܚ ܠܗ ممكن ܡܫܚܬܝ، ܟܘܬܠܐ، ܥܓܪܐ، ܚܝܨܘܬܐ، ܕܪܓܐ ܕܪܬܚܐ ܘܕܪܓܐ ܕܦܫܪܬܐ. ܐܢܐ ممكن ܡܫܚܬܝ. ܕܐܬܚ ܕܝܠܝܬ̈ܐ ܦܝܙܝܝ̈ܐ، ܝܥܢܝ ܡܐ ܡܢܕܝ ܝܠܗ ܕܝܠܝܬ̈ܐ ܦܝܙܝܝ̈ܐ؟ تعريف ܕܝܗܝ، ܗܪ ܓܘ ܦܐܬܐ ܕ228، ܝܠܗ ܕܝܠܝܬ̈ܐ ܕممكن ܡܥܝܪܢܘܬܐ، ܐܘ ܡܫܚܬܐ ܕܠܐ ܫܚܠܦܬܐ ܕܓܘܫܡܐ. ܓܘܫܡܐ ܠܐ ܡܫܚܠܦ. ܕܓܘܫܡܐ ܠܐ ܡܫܚܠܦ، ܒܣ ܫܘܚܠܦܐ ܓܘ ܕܡܐ ܝܗܘܐ؟ ܓܘ ܕܟܘܬܠܐ، ܐܢ ܥܓܪܐ، ܐܢ ܚܝܨܘܬܐ، ܐܢ ܕܪܓܐ، ܓܘ ܕܐܣܟܝܡܐ ܕܝܗ، ܓܘ ܕܫܘܚܠܦܐ ܒܠܚܘܕ ܓܘ ܐܣܟܝܡܐ، ܐܝܢܐ ܠܐ ܬܪܨ ܗܘܠܐ ܚܕܬܐ. ܐܝܟ ܕܗܘ ܟܬܒܐ، مثلا ܗܘ ܟܬܒܐ ܩܡ ܛܝܡܢ، ܐܣܟܝܡܐ ܕܝܗ ܡܫܘܚܠܦ ܠܗ، ܐܣܟܝܡܐ ܕܟܬܒܐ ܡܫܘܚܠܦ ܠܗ. ܐܝ ܥܕܢܐ ܦܬܚܢ ܐܣܟܝܡܐ ܒܠܚܘܕ ܐܣܟܝܡܐ ܝܠܗ ܡܫܚܠܘܦܐ. ܐܡܐ ܗܪ ܐܘܐ ܘܪܩܐ ܝܠܗ ܚܒܝܫܬܐ ܕܝܗ، ܗܪ ܐܝܟ ܕܝܠܗ ܝܬܐ ܝܠܗ. ܠܐ ܝܠܗ ܡܫܚܠܘܦܐ، ܬܪܘܨܐ ܗܘܠܐ ܚܕܬܐ. ܗܪ ܘܪܩܐ ܝܠܗ. ܐܘܐ ܠܐ ܒܪܐ ܫܘܚܠܦܐ ܚܕܬܐ. ܕܝܠܝܬ̈ܐ ܦܝܙܝܝ̈ܐ ܠܐ ܒܪܐ ܫܘܚܠܦܐ ܚܕܬܐ، ܫܘܚܠܦܐ ܒܠܚܘܕ ܓܘ ܐܣܟܝܡܐ ܐܢ ܥܓܪܐ. ܐܝ ܕܝܠܝܬܐ ܦܝܙܝܝܬܐ ܝܠܗ ܕܝܠܝܬ̈ܐ ܕممكن ܡܥܝܪܢܘܬܐ، ܐܘ ܡܫܚܬܐ ܕܠܐ ܫܚܠܦܬܐ ܕܓܘܫܡܐ. ܗܠ ܓܘܫܡܐ، ܝܥܢܝ ܓܘܫܡܐ ܠܐ ܡܫܚܠܦ ܦܐܫ ܬܪܨ ܗܘܠܐ ܚܕܬܐ، ܒܠܚܘܕ ܓܘ ܐܣܟܝܡܐ ܐܢ ܥܓܪܐ. ܕܐܬܚ ܠܕܓܝܫܬܐ، حاسة، ܓܝܫܬܐ. ܝܠܗ ܐܢ ܕܩܪܐ ܒܕܗܝ مساحة، ܨܘܬܐ ܝܠܗ. ܐܝ ܥܕܢܐ ܕܩܪܢ ܒܪܚܠܐ، ܓܪܡܘܙܢܬܐ ܝܠܗ، ܚܪܘܣܬܐ، ܐܝ ܫܥܝܥܬܐ، ܐܝ ܐܡܪܚ ܠܗ، ܐܦ ܐܝ ܕܝܠܝܬܐ ܦܝܙܝܝܬܐ ܝܠܗ. ܓܝܫܬܐ ܝܠܗ ܐܝܟܢܝܘܬܐ ܕܪܓܫܬܐ ܒܫܛܚܐ ܕܗܘܠܐ، ܒܠܟܐ ܕܗܘܐ ܫܛܚܐ ܫܥܝܥܐ، ܐܘ ܚܪܘܣܐ، ܥܪܘܪܐ، ܐܘ ܫܡܥܝܐ. ܗܠ ܫܡܥܝܐ، ܦܐܬܐ 229، ܓܝܫܬܐ، ܝܥܢܝ لمس، ܓܝܫܬܐ حاسة. ܝܠܗ ܐܝܟܢܝܘܬܐ ܕܪܓܫܬܐ ܒܫܛܚܐ ܕܗܘܠܐ، ܒܠܟܐ ܕܗܘܐ ܫܛܚܐ ܫܥܝܥܐ ܘܚܪܘܣܐ، ܥܪܘܪܐ ܘܫܡܥܝܐ. بعد ܐܝܬܠܢ ܐܚܪܢܐ ܕܝܠܝܬ̈ܐ ܐܚܪ̈ܢܐ ممكن ܡܥܝܪܢܘܬܝ، ܝܠܗ ܡܨܝܬܐ ܕܝܩܬܐ ܘܡܨܝܬܐ ܕܓܪܫܬܐ. ܡܨܝܬܐ ܕܝܩܬܐ ܘܡܨܝܬܐ ܕܓܪܫܬܐ، ܐܢܝ ܕܓܠܚܝ ܥܠܝܗܝ ܦܠܙ̈ܐ. ܓܠܚܝ ܥܠܝܗܝ ܦܠܙ̈ܐ ܐܝܟ ܕܗܒܐ ܘܐܝܟ ܢܚܫܐ، ܐܝܟ ألمنيوم. ܐܝܬܠܗ ܡܨܝܬܐ ܕܝܩܬܐ. ܕܗܒܐ ܐܝܬܠܗ ܡܨܝܬܐ ܕܝܩܬܐ، ܕܡܬܪܨܝ ܗܘܠܐ ܕܣܩܠܬܐ ܡܢܝܗܝ. ܘܢܚܫܐ ܐܝܬܠܗ ܡܨܝܬܐ ܕܝܩܬܐ ܘܬܪܨܝ ܬܝܠܐ ܟܗܪܒܝܐ. ܡܨܝܬܐ ܕܝܩܬܐ ܘܡܨܝܬܐ ܕܓܪܫܬܐ. ܕܒܬ ܐܬܚ ܠܡܨܝܬܐ ܕܝܩܬܐ، ܡܐ ܡܢܕܝ ܝܠܗ تعريف ܕܝܗ؟ ܝܠܗ ܡܨܝܬܐ ܕܗܘܠܐ ܕܕܥܒ، ܘܐܢ ܦܝܫܠܗ ܕܝܩܐ، ܦܐܫ ܣܦܝܚܬܐ رقيقة، ܘܫܩܠ ܐܣܟܝܡܐ ܐܚܪܢܐ ܕܠܐ ܦܪܬܚܐ. ܗܠ ܦܪܬܚܐ، ܐܝ ܡܨܝܬܐ ܕܝܩܬܐ ܝܠܗ. ܦܐܬܐ 229. ܗܘܠܐ ܒܬ ܓܘܢܐ ܫܥܘܬܐ ܝܠܗ ܡܥܘܫܪܬܐ، ܡܨܝܬܐ ܕܝܩܬܐ. ܘܐܝܬܠܢ ܡܨܝܬܐ ܕܓܪܫܬܐ، ܝܠܗ ܡܨܝܬܐ ܕܗܘܠܐ ܥܠ ܚܠܨܬܐ ܕܐܣܟܝܡܐ ܕܚܛܘܛܐ ܕܠܐ ܩܛܥܐ. ܐܝܐ ܡܨܝܬܐ ܕܓܪܫܬܐ، ܐܡܪܢ ܐܝܟ ܕܗܘܐ، ܐܝܬܠܗ ܡܨܝܬܐ ܕܓܪܫܬܐ ܒܐܣܟܝܡܐ ܕܚܛܘܛܐ ܘܕܠܐ ܩܛܥܐ. ܣܘܓܐ ܕܦܠܙܐ ܐܝܬܠܗ ܡܨܝܬܐ ܕܝܩܐ ܘܡܨܝܬܐ ܕܓܪܫܐ. ܒܠܚܘܕ ܚܕܟܡܐ ܒܨܘܪ̈ܐ ܠܝܬܠܗ ܡܨܝܬܐ ܕܝܩܐ ܘܡܨܝܬܐ ܕܓܪܫܐ، ܐܝܟ ܦܣܦܘܪ ܘܟܒܪܝܬ. ܦܣܦܘܪ ܘܟܒܪܝܬ ܘܟܪܒܘܢ. ܟܪܒܘܢ ܐܢ ܕܝܩܝ ܠܗ ܡܦܪܬܚ. ܟܒܪܝܬ ܗܕܟ، ܦܣܦܘܪ ܗܕܟ، ܠܝܬܠܗ ܡܨܝܬܐ ܕܝܩܐ ܘܡܨܝܬܐ ܕܓܪܫܐ، ܐܠܐ ܣܘܓܐ ܕܦܠܙܐ ܐܝܬܠܗ ܡܨܝܬܐ ܕܝܩܐ ܘܡܨܝܬܐ ܕܓܪܫܐ. ܡܨܝܬܐ ܕܝܩܐ، ܡܨܝܬܐ ܕܓܪܫܐ ܐܡܪܢ ܐܢܝ ܡܢ ܕܝܠܝܬ̈ܐ ܦܝܙܝܝ̈ܐ ܝܠܗܝ. ܡܨܝܬܐ ܕܝܩܐ ܘܡܨܝܬܐ ܕܓܪܫܐ ܡܢ ܕܝܠܝܬ̈ܐ ܦܝܙܝܝ̈ܐ. ܒܬ ܐܬܚ ܐܠ ܕܚܝܨܘܬܐ، ܐܢܐ ممكن ܡܥܝܪܢܘܬܝ، ܘܒܬ ܐܬܚ ܐܠ ممكن ܡܫܚܬܝ. ܒܬ ܐܬܚ ܐܠ ܕܚܝܨܘܬܐ ܘܥܓܪܐ ܘܟܬܠܐ ܘܬܫܩܝܠܐ ܩܐ ܨܦܐ ܕܐܪܒܥܐ ܘܚܡܫܐ، ܒܣ ܐܟܐ ܒܣ ܚܝܨܘܬܐ ܝܠܗ ܡܘܫܪܢ ܠܘܟܘܢ ܡܐ ܡܢܕܝ ܝܠܗ. ܚܝܨܘܬܐ ܝܠܗ ܟܡܝܘܬܐ ܕܟܬܠܐ ܒܚܕܝܘܬܐ ܕܥܓܪܐ ܕܗܘܠܐ. ܟܬܠܐ ܝܥܢܝ ܡܐ؟ ܚܝܨܘܬܐ ܝܥܢܝ ܟܬܠܐ ܦܠܓ ܥܓܪܐ، ܘܬܫܩܝܠܐ ܩܐ ܨܦܐ ܕܐܪܒܥܐ ܘܚܡܫܐ. ܚܝܨܘܬܐ ܫܘܐ ܟܬܠܐ ܦܠܓ ܥܓܪܐ. ܦܠܛܐ ܚܝܨܘܬܐ. ܟܬܠܐ ܕܓܘܫܡܐ ܦܠܓܚ ܠܗ ܥܓܪܐ، ܦܠܛܐ ܚܝܨܘܬܐ. ܐܝܬܠܢ ܐܟܐ ܡܨܝܬܐ ܕܛܝܦܐ. ܡܨܝܬܐ ܕܛܝܦܐ، ܗܪ ܐܟܐ ܠܐ ܟܬܝܒܐ ܠܗ ܡܨܝܬܐ ܕܛܝܦܐ. ܐܝ ܦܝܫܐ ܐܪܒܥܐ، ܐܝ ܚܡܫܐ، ܐܝ ܐܫܬܐ. ܡܨܝܬܐ ܕܛܝܦܐ. ܗܪ ܡܢ ܫܡܐ ܕܝܗ ܛܝܦ، ܗܘܠܐ ܛܝܦܝ. ܐܝܢܝ ܗܘܠܐ؟ ܗܘܠܐ ܐܝܬܠܗ ܡܨܝܬܐ ܕܛܝܦܐ، ܘܚܕܟܡܐ ܗܘܠܐ ܐܝܬܠܗ ܡܨܝܬܐ ܕܛܒܥܐ، ܝܥܢܝ ܛܡܪܐ. ܡܨܝܬܐ ܕܛܝܦܐ ܐܡܪܢ ܐܝܟ ܡܢܝ؟ ܐܝܢܝ ܗܘܠܐ ܩܠܘܠܐ ܕܝܠܗ ܚܝܨܘܬܝܗܝ ܩܠܘܠܬܐ؟ ܐܝܟ ܦܠܝܢ، ܐܝܟ زيتون، ܡܫܚܐ، ܐܝܟ ܙܝܬܐ، ܘܐܝܬܠܢ ܐܝܟ ܗܘܦܐ ܕܗܝܠܝܘܡ، ܗܘܐ. ܐܢܐ ܗܘܠܐ ܐܝܬܠܗ ܡܨܝܬܐ ܕܛܝܦܐ، ܘܚܕܟܡܐ ܗܘܠܐ ܐܝܬܠܗ ܡܨܝܬܐ ܕܛܒܥܐ، ܛܡܪܐ. ܐܢܐ ܕܝܠܗ ܚܝܨܘܬܐ ܕܝܗܝ ܪܒܐ، ܐܝܟ ܡܢܝ؟ ܐܝܟ ܩܝܣܐ ܕܨܢܘܒܪ، ܐܝܟ، العفو، ܐܝܟ ܫܡܘܪܐ، ܘܐܝܟ ܥܒܪܐ، ܘܐܝܟ ܙܝܒܩ. ܙܝܒܩ ܫܟܠܐ ܝܠܗ، ܒܣ ܐܝܬܠܗ ܡܨܝܬܐ ܕܛܒܥܐ، ܝܩܘܪܐ ܝܠܗ، ܚܝܨܘܬܐ ܕܝܗ ܝܩܘܪܬܐ ܝܠܗ. ܐܝܬܠܢ ܐܟܐ ܣܘܪܓܕܐ ܦܐܬܐ 229، ܚܙܐ ܗܘܠܐ ܕܛܝܦܝ ܘܗܘܠܐ ܕܛܒܥܝ. ܗܝܠܝܘܡ ܛܝܦ، ܗܘܐ ܛܝܦ، ܩܝܣܐ ܕܨܢܘܒܪ ܚܘܪܐ ܛܝܦ، ܙܝܬܐ ܕܙܝܬܘܢܐ ܛܝܦ، ܝܥܢܝ ܙܝܬܐ. ܐܟܐ ܐܝܬܠܢ ܫܡܘܪܐ، ܐܘ ܝܩܘܪܐ ܝܠܗ ألماس، طابع، ܥܒܪܐ، رصاص، ܝܩܘܪܐ ܝܠܗ ܚܝܨܘܬܐ ܕܝܗ طابع، ܙܝܒܩ، ܐܘܐ طابع. ܐܢܐ ܐܝܬܠܗ ܡܨܝܬܐ، ܚܕܟܡܐ ܗܘܠܐ ܐܝܬܠܗ ܡܨܝܬܐ ܕܛܝܦܐ، ܚܕܟܡܐ ܐܝܬܠܗ ܡܨܝܬܐ ܕܛܒܥܐ. ܡܨܝܬܐ ܕܛܝܦܐ تعريف ܕܝܗ، ܦܐܬܐ 229، ܝܠܗ ܡܨܝܬܐ ܕܛܝܦܐ ܥܠ ܫܛܚܐ ܕܫܟܠܐ ܐܘ ܣܘܠܩܐ ܓܘ ܗܘܦܐ. ܐܝܟ ܗܝܠܝܘܡ، ܗܘܦܐ ܕܗܝܠܝܘܡ ܐܝܬܠܗ ܡܨܝܬܐ ܕܛܝܦܐ. ܚܝܨܘܬܐ ܕܝܗ ܪܒܐ ܒܨܘܪܬܐ ܝܠܗ، ܕܕܪܝ ܠܗ ܩܕ ܒܠܘܢܐ ܩܝܡܝ ܛܝܦܐ ܓܘ ܣܘܠܩܐ ܓܘ ܗܘܐ. ܐܢܐ ܕܝܠܝܬ̈ܐ ܦܝܙܝܝ̈ܐ ܠܗܘܠܐ، مقلوب ورقة، ܦܐܬܐ 230، ܫܘܚܠܦ̈ܐ ܦܝܙܝܝ̈ܐ. ܫܘܚܠܦ̈ܐ ܦܝܙܝܝ̈ܐ. ܐܝܬܠܢ ܚܕܟܡܐ ܗܘܠܐ ܓܠܚܝ ܠܫܘܚܠܦ̈ܐ ܦܝܙܝܝ̈ܐ، ܘܚܕܟܡܐ ܓܠܚܝ ܠܫܘܚܠܦ̈ܐ ܟܝܡܝܝ̈ܐ. ܫܘܚܠܦ̈ܐ ܦܝܙܝܝ̈ܐ ܠܐ ܬܪܨ ܗܘܠܐ ܚܕܬܐ، ܒܠܚܘܕ ܒܣ ܓܘ ܐܣܟܝܡܐ ܕܝܗ. ܐܡܐ ܫܘܚܠܦ̈ܐ ܟܝܡܝܝ̈ܐ ܬܪܨ ܗܘܠܐ ܚܕܬܐ. ܚܘܪܓܐ ܕܐܟܐ ܫܟܠܐ ܕܦܬܪܡܘ30، ܐܘ ܐܡܢܐ ܕܥܦܪܐ ܕܝܠܗ ܡܛܘܪܨܐ ܠܗ، ܥܦܪܐ ܝܠܗ ܘܠܗ ܡܛܘܪܨܐ ܠܚܕ ܐܡܢܐ، ܐܡܢܐ ܕزراعة ܕܘܪ̈ܕܐ. ܙܐ ܐܘ ܐܡܢܐ ܗܪ ܛܝܢܐ ܝܠܗ، ܠܐ ܝܠܗ ܫܘܚܠܦܐ، ܬܪܨ ܠܗ ܗܘܠܐ ܚܕܬܐ. ܗܪ ܐܘ ܛܝܢܐ ܝܠܗ، ܒܣ ܐܣܟܝܡ ܕܝܗ ܫܘܚܠܦ ܠܗ، ܦܝܫ ܠܗ ܐܝܟ ܐܣܟܝܡ ܕܡܠܐ. ܘܐܟܐ ܐܝܬܠܗ ܠܝ ܥܠܠ، ܘܐܝܬܠܗ ܠܝ ܒܠܘܢܐ، ܒܠܘܢܐ ܙܕܝܩܐ ܘܒܠܘܢܐ ܢܦܝܚܐ، ܐܗܐ، ܡܠܝܐ ܦܘܦܐ، ܗܝܠܝܘܡ. ܒܠܘܢܐ ܙܕܝܩܐ ܘܒܠܘܢܐ ܕܝܠܗ ܡܠܝܐ ܦܘܦܐ ܕܗܝܠܝܘܡ، ܬܪܝ نفس ܚܒܝܫܬܐ ܝܠܗ. ܒܣ ܫܘܚܠܦܐ ܡܐ ܒܪܐ ܠܗ؟ ܒܠܚܘܕ ܓܘ ܐܣܟܝܡܐ. ܐܝܬܠܗ ܠܝ ܐܟܐ ܡܬܚܐ ܕܦܬܐ ܕ230، ܡܬܚܐ ܕܫܘܚܠܦܐ ܦܝܙܝܝܐ، ܦܝܫܝ ܕܟܬܬܐ ܡܛܘܪܨܐ ܠܗܘܠܝܬܝܗܝ، ܓܠܚܝ ܫܘܥ̈ܐ ܪܡܠܝ̈ܐ، ܫܘܥ̈ܐ ܪܡܠܝ̈ܐ ܓܠܚܝ ܠܥܡܘܠܐ ܕܡܘܙܓܐ ܠܫܘܚܠܦܐ ܦܝܙܝܝܐ. ܫܘܥ̈ܐ ܪܡܠܝ̈ܐ ܒܥܒܕܘܬܐ ܕܐܪ̈ܝܐ ܦܪ̈ܝܣܐ، ܐܝܟ ܦܘܚܐ، ܐܝܟ ܡܛܪܐ، ܩܝܬܝ ܒܫܘܥ̈ܐ. ܡܐ ܒܕ ܐܬܝ ܐܠܗܢ؟ ܦܪܬܚܝ. ܦܪܬܚܝ، ܒܣ ܐܝ ܦܪܬܚܬܐ ܕܝܗܝ ܠܐ ܝܠܗ ܫܚܠܘܦܐ ܬܪܨܐ ܗܘܠܐ ܚܕܬܐ، ܒܠܚܘܕ ܘܠܐ ܦܝܫܐ ܚܒܝܫܬܐ ܕܝܗ ܙܥܘܪ̈ܐ. ܡܐ ܝܠܗ، ܐܝܬܠܢ سؤال ܐܟܐ 230، ܦܬܐ 230 ܠܬܚܬ، ܡܐ ܝܠܗ ܬܪܝ ܫܘܚܠܦ̈ܐ ܦܝܙܝܝ̈ܐ ممكن ܓܠܚܝ ܥܠܝܗܝ ܦܠܙ̈ܐ؟ ܒܪܐ ܠܝ ܨܘܓܐ ܕܦܠܙ̈ܐ ܐܝܬܠܗܝ، ܓܠܚܝ ܠܬܪܝ ܫܘܚܠܦ̈ܐ ܦܝܙܝܝ̈ܐ ܪ̈ܫܝܐ، ܐܝܢܝ ܝܠܗܝ؟ ܡܨܝܬܐ ܕܕܝܩܬܐ ܘܡܨܝܬܐ ܕܓܪܫܬܐ. ܒܪܐ ܠܝ ܐܝܟ ܪܚܫܐ ܘܐܠܘܡܝܢܝܘܡ ܘܕܗܒܐ. ܡܨܝܬܐ ܕܓܪܫܬܐ ܘܡܨܝܬܐ ܕܕܝܩܬܐ. ܦܘܠܝܐ، ܡܨܝܬܐ ܕܕܝܩܬܐ ܘܡܨܝܬܐ ܕܓܪܫܬܐ. ܕܐܬܚ ܠܬܠܝܬܐ. ܚܕ، ܡܐ ܝܠܗ ܬܪܝ ܕܝܠܝܬ̈ܐ ܦܝܙܝܝ̈ܐ ممكن ܫܚܠܦܝ، ܘܐܢ ܠܐ ܫܚܠܦܐ ܗܘܠܐ ܨܦܝܬܐ ܕܐܝܬܠܗ ܐܢܝ ܬܪܝ ܕܝܠܝܬ̈ܐ؟ ܐܝܢܝ ܝܠܗ ܬܪܝ ܕܝܠܝܬ̈ܐ ܦܝܙܝܝ̈ܐ ممكن ܫܚܠܦܝ؟ ܟܬܠܐ ܘܥܓܪܐ ܘܐܣܟܝܡܐ. ܒܠܚܘܕ ܐܢܝ ܡܫܚܠܦܝ ܓܘ ܫܘܚܠܦ̈ܐ ܦܝܙܝܝ̈ܐ ܒܟܬܘܒܐ، ܟܬܠܐ ܘܥܓܪܐ ܘܐܣܟܝܡܐ. ܬܪܝ، ܡܐ ܝܠܗ ܡܨܝܬܐ ܕܓܪܫܬܐ، تعريف، ܩܡ ܐܫܪܚ ܠܗ؟ ܝܠܗ ܡܨܝܬܐ ܕܗܘܠܐ ܕܫܩܠ ܐܣܟܝܡܐ ܕܚܛܘܛܐ ܕܠܐ ܦܪܬܚܐ. ܬܠܬܐ، ܠܡܐ ܦܐܫ ܚܘܫܒܢܐ ܚܠܬܐ ܕܫܘܥ̈ܐ ܪܡܠܝ̈ܐ ܫܘܚܠܦܐ ܦܝܙܝܝܐ؟ ܬܡܐ ܠܗ ܫܘܚܠܦܐ ܦܝܙܝܝܐ ܣܒܒ ܠܐ ܝܠܗ ܬܪܨܐ ܗܘܠܐ ܚܕܬܐ، ܒܠܚܘܕ ܒܣ ܓܘ ܚܒܝܫܬܐ ܕܝܗ. ܕܐܬܚ ܠܕܚܡܫܐ ܓܘܒܝܐ ܝܠܗ ܨܘܓܐ ܕܦܠܙ̈ܐ. ܨܘܓܐ ܕܦܠܙ̈ܐ ܡܐ ܝܠܗ؟ ܐܠܦ، ܡܨܝܢܐ ܠܛܝܦܐ ܥܠ ܡܝܐ، ܟܠܝܗܝ ܛܝܦܝ. ܒܝܬ، ܡܨܝܢܐ ܠܕܝܩܬܐ، ܟܠܝܗܝ ܡܨܝܢܐ ܠܕܝܩܬܐ ܝܠܗ. ܓܡܠ، ܡܪܟܒܐ ܝܠܗ. ܕܠܬ، ܓܙܐ ܝܠܗ، ܝܥܢܝ ܛܝܡܢܐ ܝܠܗ. ܐܝܢܝ ܝܠܗ ܕܘܙ؟ ܨܘܓܐ ܕܦܠܙ̈ܐ ܡܪܟܒܐ ܝܠܗ. ܘܡܫܩܠܚ ܗܘܐ ܠܗ ܕܪܣܐ ܕܩܡ ܕܐܘܐ، ܩܡ ܕܝܠܝܬ̈ܐ ܦܝܙܝܝ̈ܐ. ܕܐܗܐ ܦܪܩܠܢ ܫܩܠܚ ܦܘܥܠ̈ܐ ܟܝܡܝܝ̈ܐ. ܦܘܥܠ̈ܐ ܟܝܡܝܝ̈ܐ ܕܝܠܗ ܥܟܣܐ ܕܕܝܠܝܬ̈ܐ ܦܝܙܝܝ̈ܐ، ܐܘ ܕܬܪܨ ܗܘܠܐ ܚܕܬܐ. ܐܝܟ ܩܝܣܐ ܕܡܩܕܚ ܠܗ، ܫܚܠܦܝ ܚܒܝܫܬܐ ܕܝܗ. ܐܝܢ ܫܚܠܦܝ، ܦܐܫ ܩܛܡܐ. ܩܛܡܐ ܗܪ ܐܘܐ ܝܬܐ ܝܠܗ ܐܝܟ ܩܝܣܐ؟ ܠܐ ܝܠܗ ܝܬܐ ܐܝܟ ܩܝܣܐ. ܫܚܠܦ، ܦܐܫ كربون، ܦܐܫ ܫܚܪܐ. ܐܘܐ ܝܐܡܪܚ ܠܗ ܫܘܚܠܦܐ ܟܝܡܝܝܐ. ܩܡ ܫܘܚܠܦܐ ܟܝܡܝܝܐ، ܒܬܪ ܦܘܥܠܐ ܟܝܡܝܝܐ. ܐܝ ܥܕܢܐ ܕܩܝܣܐ ܥܩܕ ܩܡ ܦܐܫ ܩܛܡܐ، ܡܐ ܒܚܙܚ؟ ܒܚܙܚ ܢܘܪܐ، ܠܗܬܐ، ܘܒܚܙܚ ܬܢܢܐ، ܒܚܙܚ ܪܚܫܚ ܬܘܩܦܐ ܒܫܚܝܢܘܬܐ، ܘܪܝܚܐ. ܐܢܐ ܡܢܕܝܢ̈ܐ ܒܚܙܚ ܠܗ، ܐܢܝ ܐܡܪܚ ܠܗ ܦܘܥܠܐ ܟܝܡܝܝܐ، ܩܡ ܫܘܚܠܦܐ ܟܝܡܝܝܐ. ܚܪܝܐ ܦܐܫ ܩܛܡܐ ܐܢ كربون. ܫܘܚܠܦ̈ܐ ܘܕܝܠܝܬ̈ܐ ܟܝܡܝܝ̈ܐ، ܦܬܐ 234، ܕܪܣܢ ܒܬ ܐܝܬܠܢ ܐܟܐ ܚܫܚܬܐ، ܕܝܠܝܬܐ ܟܝܡܝܝܬܐ، ܘܡܨܝܬܐ ܕܝܘܩܕܢܐ، ܘܡܨܝܬܐ ܕܦܘܥܠܐ، ܘܫܠܝܘܬܐ. ܕܝܠܝܬܐ ܟܝܡܝܝܬܐ ܐܝܟ ܕܐܡܪܝ ܛܠܝܟܘܢ، ܐܝܟ ܚܕܟܡܐ ܗܘܠܐ ܐܝܬܠܗ ܡܨܝܬܐ ܕܐܝܩܕܬܐ، ܐܝܟ ܩܝܨܐ، ܘܐܝܟ ܠܦܛܐ، ܐܢܐ ܘܪܩܐ، ܐܢܐ ܗܘܠܐ ܐܝܬܠܗ ܡܨܝܬܐ ܕܐܝܩܕܬܐ. ܘܚܕܟܡܐ ܠܝܬ ܠܗ ܡܨܝܬܐ ܕܐܝܩܕܬܐ، ܐܝܟ ܗܘܠܐ ܕܦܠܣܬܝܟܝ̈ܐ، ܐܢܝ ܒܘܫ ܒܨܘܪܬܐ ܝܠܗ ܡܨܝܬܐ ܕܐܝܩܕܬܐ ܕܝܗܝ. ܘܡܨܝܬܐ ܕܦܘܥܠܐ، ܚܕܟܡܐ ܗܘܠܐ ܐܝܬ ܠܗ ܡܨܝܬܐ ܕܦܘܥܠܐ ܩܘܝܬܐ، ܚܝܠܢܬܐ، ܡܢ ܗܘܠܐ ܐܚܪܢܐ، ܐܝܟ ܚܘܪܨܐ، ܘܐܝܬ ܠܗ ܐܝܟ أكسجين. ܐܝܬ ܠܗ ܡܨܝܬܐ ܕܦܘܥܠܐ ܚܝܠܢܬܐ، ܘܚܕܟܡܐ ܒܚܝܠܬܐ ܝܠܗ، ܐܝܟ هيليوم، ܐܝܟ كروم. ܐܢܝ ܕܠܝܬ ܠܗ ܡܨܝܬܐ ܕܦܘܥܠܐ ܚܝܠܢܬܐ، ܐܢܝ ܐܡܪܚ ܠܗ ܫܠܝܐ، ܫܠܝܘܬܐ. ܐܝܬܠܢ ܐܟܐ، ܐܡܪܝ ܛܠܝܟܘܢ ܐܟܐ ܦܘܪܩܥܐ ܘܩܠܐ ܒܫܡܥܚ ܠܝ ܩܡ ܫܘܚܠܦܐ ܟܝܡܝܝܐ. ܒܬ ܐܬܚ ܠܕܝܠܝܬܐ ܟܝܡܝܝܬܐ، تعريف، ܦܬܐ 235، ܕܝܠܝܬܐ ܟܝܡܝܝܬܐ. ܕܝܠܝܬܐ ܟܝܡܝܝܬܐ. ܕܝܠܝܬܐ ܟܝܡܝܝܬܐ ܘܫܘܚܠܦ̈ܐ ܟܝܡܝܝ̈ܐ. ܐܡܪܝ ܕܝܠܝܬܐ ܟܝܡܝܝܬܐ ܐܝܟ ܡܨܝܬܐ ܕܐܝܩܕܬܐ ܘܡܨܝܬܐ ܕܦܘܥܠܐ، ܐܢܝ ܕܝܠܝܬܐ ܟܝܡܝܝܬܐ ܝܠܗ. ܐܝܟ ܡܨܝܬܐ ܕܦܘܥܠܐ. ܚܕ، ܘܬܪܝ، ܡܨܝܬܐ ܕܐܝܩܕܬܐ. ܝܥܢܝ ܡܨܝܬܐ ܕܝܘܩܕܢܐ. ܐܢܐ ܡܢ ܕܝܠܝܬ̈ܐ ܟܝܡܝܝ̈ܐ ܝܠܗܝ. ܘܫܘܚܠܦ̈ܐ ܟܝܡܝܝ̈ܐ ܐܝܢܝ ܝܠܗ؟ ܕܝܘܩܕܢܐ ܘܐܝܬ ܠܢ ܐܝܐ ܠܐ ܩܡ ܫܩܠܚ ܠܗ، ܕܦܘܥܠܐ ܕܫܪܝܬܐ. ܦܘܥܠܐ ܕܫܪܝܬܐ. ܐܝܬ ܠܢ ܐܟܐ ܕܝܠܝܬܐ ܟܝܡܝܝܬܐ، تعريف ܕܝܗ ܗܘܠܗ، ܦܬܐ 235. ܡܨܝܬܐ ܕܗܘܠܐ ܠܦܘܥܠܐ ܥܡ ܗܘܠܐ ܐܚܪܢܐ ܘܡܬܪܣܬܐ ܗܘܠܐ ܚܕܬܐ. ܗܠ ܚܕܬܐ. ܐܝܐ ܕܝܠܝܬܐ ܟܝܡܝܝܬܐ. ܐܝ ܡܬܪܣܬܐ ܕܗܘܠܐ ܚܕܬܐ، ܐܝܐ ܝܥܢܝ ܒܘܫ مهم ܝܠܗ. ܕܝܠܝܬܐ ܟܝܡܝܝܬܐ ܡܨܝܬܐ ܕܗܘܠܐ ܠܦܘܥܠܐ ܥܡ ܗܘܠܐ ܐܚܪܢܐ ܘܡܬܪܣܬܐ ܕܗܘܠܐ ܚܕܬܐ. ܡܨܝܬܐ ܕܓܙܘܠܝܢ ܠܗܬܐ ܝܠܗ ܚܕ ܡܢ ܕܝܠܝܬ̈ܐ ܟܝܡܝܝ̈ܐ. ܩܪܝܐ ܡܨܝܬܐ ܕܠܗܬܐ. ܐܝܬ ܠܢ ܡܨܝܬܐ ܕܝܘܩܕܢܐ، ܩܝܨܐ، ܘܪܩܐ ܘܫܟܪܐ. ܫܟܪܐ ܟܐܦܝܐ، ܐܢܐ ܟܠܝܗܝ ܗܘܠܐ ܐܝܬ ܠܗ ܡܨܝܬܐ ܕܝܘܩܕܢܐ، ܡܨܝܬܐ ܕܐܝܩܕܬܐ. ܡܨܝܬܐ ܕܐܝܩܕܬܐ، ܡܨܝܬܐ ܕܝܘܩܕܢܐ. ܚܕ ܝܠܗ. ܡܨܝܬܐ ܕܝܘܩܕܢܐ ܡܐ ܡܢܕܝ ܝܠܗ؟ ܩܪܝܐ، ܥܠܠ ܡܢ ܝܘܩܕܢܐ ܫܥܘܬܐ. ܩܪܝܐ ܡܨܝܬܐ ܕܠܗܬܐ، ܡܨܝܢܘܬܐ ܕܝܘܩܕܢܐ. ܡܨܝܬܐ ܕܝܘܩܕܢܐ، ܡܨܝܬܐ ܕܠܗܬܐ ܝܠܗ. ܡܨܝܬܐ ܕܠܗܬܐ. ܗܘܠܐ ܕܓܠܕܐ ܠܗܬܝ، ܐܢܝ ܐܝܬ ܠܗܝ ܡܨܝܬܐ ܕܝܘܩܕܢܐ. ܐܡܪܢ ܐܝܟ ܩܝܨܐ ܘܘܪܩܐ. ܐܝܬ ܠܢ ܐܟܐ ܡܨܝܬܐ ܕܦܘܥܠܐ، ܐܝܬ ܠܢ ܡܨܝܬܐ ܕܦܘܥܠܐ ܙܐ. ܐܘܠܐ ܡܨܝܬܐ ܕܦܘܥܠܐ ܡܟܬܘܒܬܐ ܝܠܗ. ܡܨܝܬܐ ܕܦܘܥܠܐ ܝܠܗ ܡܨܝܬܐ ܕܫܠܡܬܐ ܕܚܕ ܡܢ ܗܘܠܐ ܠܫܘܚܠܦ̈ܐ ܟܝܡܝܝ̈ܐ. ܐܝ ܠܐ ܝܠܗ ܡܥܘܫܪܬܐ، ܗܪ ܦܬܐ 235. ܐܠܬܚ ܡܢ ܝܘܩܕܢܐ ܐܝ ܫܥܘܬܐ، ܡܨܝܬܐ ܕܦܘܥܠܐ ܝܠܗ ܡܨܝܬܐ ܕܫܠܡܬܐ ܕܚܕ ܡܢ ܗܘܠܐ ܠܫܘܚܠܦܐ ܟܝܡܝܝܐ. ܐܝܟ ܦܪܙܠܐ، ܐܝܬܠܗ ܡܨܝܬܐ ܕܦܥܠ ܥܡ أكسجين ܘܡܛܪܣ ܨܕܝܐ، ܡܓܢܓܪ. ܨܕܝܐ ܝܥܢܝ ܓܢܓܪܐ. ܐܡܪܚ ܠܗ ܡܨܝܬܐ ܕܦܘܥܠܐ. ܘܚܕܟܡܐ ܗܘܠܐ ܠܝܬ ܠܗ ܡܨܝܬܐ ܕܦܘܥܠܐ، ܫܠܝܐ ܝܠܗ. ܠܐ ܡܨܝ ܥܒܕܝ تفاعل ܡܢ ܗܘܠܐ ܐܚܪܢܐ، ܡܪܝܢܝ ܐܝܟ كروم، ܘܐܝܟ هيليوم، ܗܘܦܐ ܕهيليوم. ܐܢܝ ܐܡܪܚ ܠܗ ܗܘܦܐ ܛܪܩܐ، ܐܝܟ ܗܘܦܐ ܕهيليوم. ܩܕ ܥܡܘܕܐ ܝܡܝܢܝܐ، ܩܕ ܣܘܪܓܕܐ ܕܘܪܬܢܝܐ، ܐܢܝ ܟܠܝܗܝ ܗܘܦܐ ܛܪܩܐ ܝܠܗܝ. ܐܝܬܠܢ ܐܟܐ ܫܠܝܘܬܐ، ܐܢܝ ܕܠܐ ܫܠܡܝ ܦܘܥܠܐ ܟܝܡܝܝܐ. ܫܠܝܘܬܐ ܠܐ ܫܠܡܝ ܒܦܫܝܛܘܬܐ ܠܫܘܚܠܦܐ ܟܝܡܝܝܐ. ܗܘܠܐ ܠܐ ܫܠܡܝ ܒܦܫܝܛܘܬܐ ܠܫܘܚܠܦܐ ܟܝܡܝܝܐ. ܫܠܝܘܬܐ. ܐܘܠܘܠ. ܐܟܐ ܐܘܠܘܠ. ܘܠܐ ܐܘܫܪܬܐ ܒܓܘܢܐ ܫܥܘܬܐ. تعريف ܫܠܝܘܬܐ، ܠܐ ܫܠܡܝ ܒܦܫܝܛܘܬܐ ܠܫܘܚܠܦܐ ܟܝܡܝܝܐ. ܘܐܝܬܠܢ ܦܘܥܠܐ ܟܪܝܬܐ، ܚܕܟܡܐ ܗܘܠܐ ܝܫܪܝ، ܦܝܫܝ ܬܪܝ ܗܘܠܐ، ܐܢܝ ܡܪܟܒܐ ܝܠܗܝ، ܫܪܝ ܦܝܫܝ ܬܪܝ ܐܣܛܘܟܣ̈ܐ. ܐܝܐ ܐܡܪܚ ܠܗ ܦܘܥܠܐ ܟܪܝܬܐ، ܐܝܟ ܡܝܐ، هيدروجين، ܦܘܥܠܐ ܕܫܪܝܬܐ. ܡܝܐ. H2O. ܚܫܠܬܐ ܟܝܡܝܝܬܐ ܕܝܗ H2O. ܥܕܢܐ ܕܥܒܪ ܠܦܐ ܟܗܪܒܝܐ ܩܕ ܡܝܐ، ܫܚܠܦ، ܦܐܫ أكسجين ܘهيدروجين. العفو. ܬܪܬܝ ܕܩܬܬ̈ܐ ܕهيدروجين ܘܚܕ أكسجين، ܦܝܫܝ ܗܘܦܐ. ܗܪ ܡܝܐ ܦܨܠܝ ܦܝܫܝ ܥܕܢܐ ܕܡܐ، ܥܕܢܐ ܕܥܒܪ ܠܦܐ ܟܗܪܒܝܐ ܓܘ ܡܝܐ، ܫܚܠܦܝ ܠܬܪܝ ܐܣܛܘܟܣ̈ܐ، ܗܘ ܕܝܠܗ هيدروجين ܗܘܦܐ، أكسجين ܗܘܦܐ. ܝܥܢܝ ܫܚܠܦ ܠܗ ܐܟܐ ܡܝܐ ܝܠܗ ܦܝܫܝ ܗܘܦܐ. ܘܐܝܬܠܢ ميثان ܙܐ، ܐܦ ميثان، CH4، ܐܦ ميثان، ܬܪܝܢܐ ܕأكسيد الكربون، ܐܦ ܗܘܐ. ܦܐܫ كربون ܘأكسجين، ܥܕܢܐ ܫܪܝ. ܐܡܪܚ ܠܗ ܦܘܥܠܐ ܟܪܝܬܐ. ܐܝܬܠܢ ܐܟܐ ܚܕ مثال ܐܚܪܢܐ، ܬܪܝܢܐ ܕأكسيد النيتروجين. ܐܟܐ ܐܘܠܘܠ، ܐܠܬܚ ܡܢ ܫܠܝܘܬܐ. ܬܪܝܢܐ ܕأكسيد النيتروجين. ܗܘܦܐ ܣܪܘܝܐ ܕܓܘܢܐ ܐܝܡܢ ܕܫܚܠ ܥܠܠ ܡܢ 140 ܕܪܓܐ ܣܠܝܙܝܐ، ܫܪܐ ܠܬܪܝܢ ܗܘܦܐ ܕܠܐ ܓܘܢܐ، ܝܠܗ أكسيد النيتروجين ܘأكسجين. ܘܐܢ ܡܘܩܪܘܢ ܐܢܝ ܬܪܝܢ ܗܘܦܐ، ܟܕ ܚܝܕܝ ܡܛܪܣܝ ܓܗܐ ܐܚܪܬܐ ܬܪܝܢܐ ܕأكسيد النيتروجين. ܐܟܐ، ܡܪܝܢܝ ܬܪܝ ܕܩܬܬ̈ܐ ܕهيدروجين، ܬܪܝ ܕܩܬܬ̈ܐ ܕأكسجين. ܐܟܐ ܐܢܐ ܡܝܐ ܝܠܗ، ܥܕܢܐ ܕܥܒܪ ܠܦܐ ܟܗܪܒܝܐ، ܛܪܣܝ، ܦܨܠܝ، ܦܝܫܝ ܬܪܝ ܕܩܬܬ̈ܐ ܕهيدروجين، ܬܪܝ ܕܩܬܬ̈ܐ ܕأكسجين. ܢܛܪܬܐ ܡܢ ܫܘܚܠܦ̈ܐ ܟܝܡܝܝ̈ܐ. ܡܛܘ ܢܛܪܚ ܠܗ ܗܘܠܐ ܡܢ ܫܘܚܠܦ̈ܐ ܟܝܡܝܝ̈ܐ؟ ܒܬ ܐܬܚ ܚܙܚ ܕܐܟܝ ܢܛܪܚ ܠܗ ܗܘܠܐ ܡܢ ܫܘܚܠܦ̈ܐ ܟܝܡܝܝ̈ܐ. ܡܢ ܚܕܟܡܐ ܐܬܪ̈ܘܬܐ، ܚܘܪ ܐܟܐ، على السريع، ܚܕܟܡܐ ܐܬܪ̈ܘܬܐ ܟܐ ܚܡܝ ܗܘܘ ܠܗ ܐܫܛܪ̈ܝܗܝ ܒܬ ܗܘܦܐ ܕهيليوم. ܟܐ ܚܡܝ ܗܘܘ ܠܗ ܒܗܘܦܐ ܕهيليوم ܘܚܡܝ ܗܘܘ ܠܗ ܐܫܛܪ̈ܝܗܝ. ܬܡܐ ܣܒܒ ܗܘܦܐ ܕهيليوم ܗܘܦܐ ܛܪܩܐ ܝܠܗ، ܠܐ ܥܒܕ ܦܘܥܠܐ ܥܡ ܗܘܠܐ ܐܚܪܢܐ. ܚܡܝ ܗܘܘ ܠܗ، ܬܐ ܕܠܐ ܚܪܒܝ ܗܘܘ ܐܫܛܪ̈ܝܗܝ. ܘܐܝܬܠܢ ܚܕܟܡܐ ܦܠܙ̈ܐ، ܐܝܟ ܦܪܙܠܐ ܐܡܪܝܢܝ، ܐܘܐ ܐܝܬܠܗ ܡܨܝܬܐ ܕܦܘܥܠܐ ܡܢ أكسجين، ܦܡܐ ܒܬ ܥܒܕܝ ܬܕܚܡܝ ܠܗ، ܟܣܝ ܠܗ عدائية طبقة ܡܢ ܗܘܠܐ ܐܚܪܢܐ. ܦܪܙ ܠܗ ܩܛܘܣܐ ܡܟܘܣܝܐ بطبقة رقيقة ܡܢ ܚܘܪܨܐ. ܚܘܪܨܐ، ܐܘܐ ܝܠܗ ܡܨܝܬܐ ܕܦܘܥܠܐ ܥܡ ܗܘܠܐ ܐܚܪܢܐ، ܐܢ ܟܣܝ ܠܗ ܒܟܪܘܡ، ܐܘ ܕܝܠܗ ܦܘܥܠܐ ܕܝܗ ܪܒܐ ܡܚܝܠܐ. ܐܢ ܟܣܝ ܠܗ بالطبقة ܕܚܘܪܨܐ، ܐܘ ܕܝܠܗ ܚܝܠܢܐ، ܦܘܥܠܐ ܕܝܗ ܚܝܠܢܐ، ܐܝܬܠܗ ܡܨܝܬܐ ܕܦܘܥܠܐ، ܐܢ ܒܟܪܘܡ، ܐܘ ܕܝܠܗ ܦܘܥܠܐ ܕܝܗ ܡܚܝܠܐ. ܐܝܬܠܢ ܐܘ سؤال، ܕܐܟܝ ܢܛܪ ܡܓܕܠܬܐ ܠܡܐܟܘܠܝܬ̈ܐ ܡܢ ܚܪܒܐ؟ ܐܦ ܡܐܟܘܠܝܬ̈ܐ ܡܛܘ ܡܢܛܪܚ ܠܗ ܡܢ ܚܪܒܐ؟ ܚܙܘ ܐܟܐ ܥܠܠ. ܐܝܬܠܢ جواب ܕܝܗ ܠܥܠܠ. ܡܩܝܪܬܐ ܕܬܘܪܣܝܐ ܐܘ ܡܓܕܠܬܐ ܡܬܠܩ ܠܗ ܬܘܩܦܐ ܚܡܝܘܬܢܝܐ ܡܐ ܕܥܒܕ ܢܟܝܐ ܫܘܚܠܦ̈ܐ ܟܝܡܝܝ̈ܐ. ܡܪܚܩ ܠܗ ܡܢ ܫܘܚܠܦ̈ܐ ܟܝܡܝܝ̈ܐ ܐܢܝ ܡܐܟܘܠܝܬ̈ܐ ܒܬ ܡܩܝܪܬܐ.